ก็ได้ดูได้จริงๆมาอ๋อเออบ่ตะคาได้ลุกขึ้นมาแล้วบ่รู้ลงมาอ๋อตะกะมาตะคาได้ลุกขึ้นมาแล้วบ่รู้ลงมาเลยอ่ะบ่มาเนี่ยอ๋อก้องๆน่ะတော့อ๋อบ่สอบเลยท่าနိုင်ตีเนาะก้องเบ้ลาแกอ่ะอุ้ยล่ะอ๋อฮะอ๋อยาบ่ได้อีกก็တော့ไอ้เนเจียนยาจินแท้ไอ้กูอ่ะลุกขึ้นในเฉยมาลุกขึ้นในหลุบ่ยาบ่ได้อื้อๆกูจะกุมพญานาคก็ไม่ฝันได้บ่กูดีกระไบท่านะไปพ่อมาได้เลยอ๋อพญากูก็ไม่อยากบ่ครับอ
ပြောင်းပြီးတော့ဖျားဘုရားလာရတယ်ဟိုအဲ့ဦးဇင်းတို့ရှိတဲ့ကောင်ဖျားအရှိဘက်မှာလေဟိုအလူကန်ဌာနရှိတယ်အဲလောဆယ်ဦးဇင်းတို့မဖွင့်သေးတာပေါ့နော်ဒီဌာနပဲဖွင့်သေးတယ်ဟုတ်ပါဘူးအဲ့လောက်အဲ့လောက်ဖြစ်နေတော့အဆင်ပြေတယ်မဖြစ်နိုင်တော့ဟိုကြည့်လိုက်အဲ့လောက်ကြည့်လိုက်ဟိုတူမှာဆိုးလို့ပါအဲရဟုတ်ပြီဟုတ် အဓိက ဟိုဟာဒီမှာစေတနာအားထက်တယ်ဆိုတော့စေတနာအဓိကနဲ့စေတနာအဓိကအဲ့ဒီကဘုရားဘုရားအဲ့ဒါရောဘုရားရောအဲ့ဒါကနေနေရတာနေတာအောင်ဈေးတော့လူတော်လည်းပဲတဲ့စေတနာအကောင်းရင်ညောင်းပင်းကြီးတော့အကျိုးများတယ်အဲ့ဒါတို့လာမင်းကမသိဘူးဒီလိုတို့ကလူချက်ထားကြတာတို့ဘုရားကချားရရနေလို့အော်ဟုတ်အခုလိုလူချင်တာလည်းအားနေပြေးလိုက်ပါဒီပြေးမယ်ဆရာမတွေပေါ့နော်ဟိုအကောင်းဆုံးပြေးလိုက်ကြတာအော်ဆရာမတွေဟုတ် ဒီရောက်ရင်ထလာလူဦးမေဖျားစာဖောက်မမှန်တော့ထားနေရဟုတ်ကို၄၅၆ခွန်၃ညာ၄လုံးတက်ကဥစဉ်တို့ကင်တယ်လေဖုန်နံပါတ်ဟုတ်၃ညာ၄လုံးတက်ဘယ်လိုလဲ Gracias.
Tapi kalau you know ada